ଜାନି ଯା। ଏ ହେ, ଜାନଲି ନା, ମୁଇଁ ଚିହ୍ନଲି ନା। ତିନିଟା ମାହାଜି ଛାଡ଼ଲି ନା। ସତେ କେଁ? ଜାନଲି ନା, ମୁଇଁ ଚିହ୍ନଲି ନା। କାଁ କରବୁ ଯେ ଜାନଲେ? ତିନିଟା ମାହାଜି ଛାଡ଼ଲି ନା। ଘରେ କହେମି। ଘରେ କହେମି ଚା। ବୋଲେ ତୁଇ ଦୁଇଟା ମାହାଜି ଛାଡ଼ଲୁ ନା? ଜାନଲି ନା, ମୁଇଁ ଚିହ୍ନଲି ନା। ହାଏ ଗା, ହାଏ ଗା। ତିନିଟା ମାହାଜି ଛାଡ଼ଲି ନା। ଗୁଟେ ଟିଭି ଦେବେ ଗୋ ନନି, ଫେର୍ ଗୁଟେକେ ହେଲାନ। ହଁ। ଏ ହେ। ଆ ଦେଖ, ମୋର୍ ବବାକେ ଡାକିଦେମି। ନାଇଁ, ନାଇଁ, ଆର୍ ନାଇଁ କରେ, ଆର୍ ନାଇଁ କରେ। ହଁ, ଡରାବୁନି। ମାମୁଁ, ପିଲା, ହେନ୍ତା ହେଲେ ବାବୁନକେ ଯିମା। ହଁ। ମାମୁଁ ଗୋ, ଗୁଟେ ବବାଟେ, ଆର୍ ଗୁଟେ ବବାଟେ, ଆର୍ ଗୁଟେ ଭାଇଟେ, ଆର୍ ଗୁଟେ ଭାଇଟେ। ସବେ ମିଶିକିରି ପିଲା ଦୁତିରୁରେ ମନମୁଗ୍ଧ ହେଇକି 90 ଟଙ୍କା ଦେଇଛନ୍ତି ଯେ କଲା। 100 ବି ନେ ମେକଅପ୍ ହେଲା। ଆର୍ 10 ଟି ଦେଲେ ହେବା ରେ? ପାରେ କି ଦେତେ କେ ନା ଗୋ ବବା? ନାଇଁ, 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 ମତେ ଭାଗେ ନାଇଁ ତ। ତତେ କାଁ କରିବି ଭାଗେ ଦେତି? ମାମୁଁ ଗା, ହେନ୍ତା ହେଲେ ବାବୁନକେ ଯିମା ବୋଲ। ହଁ? ହେ ନିଜ ପୁରେ ଥାଇ ଛାଡ଼ିଲା ଦୁତି। ବାହାରିଲେ ଛାଡ଼ି ଗୃହ ପିରତି। ବଢ଼ିଆ, ବଢ଼ିଆ। ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ସବେ ମହଚନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟେ ଆଗୋ ଦୂତିକା ବିହୟେ, ଦୂତିକା ଗୋ ଦେଖି ଘର ନନ୍ଦ କୁମର। ମାମୁଁ, ଏ ମାମୁଁ! ବୁଆ, ଇଟା ସେ ବାବୁ କାଁ ଗୋ? ଇଟା ସେ ବାବୁ କାଁ? ଆଁ? ନକଲିଟା? ରୁହ ତ ଆଡ଼େ ବୁଆ। ଦେଖିକିରି ଆସ ଟିକେ। ଆସ ତ, ଦେଖିକିରି ଆସ। ଏ ଆମ ଦେଖି ଯା। ନାକ ସାପ ଅଛେ ବା। ଭାଇ ତ ହଲାଉଛି ରେ। ଏ ଗାଡ଼ କାଁ ହେଲା? କାଁ ହେଲା? ଇଆଡ଼େ ଦେଖିଲି ଯେ କିଛି ନାଇଁ। ହଁ। ଇଆଡ଼େ ଦେଖିଲି ଯେ କେନ୍ତା ହଲାଉଛି ତ। ଛେ। ବୋଲ ଆମର ବାବୁ ଆ ବୋଲ। ବାବୁ ଆ? ହଁ? ବାବୁ ଆ? ପଲାର। ଆଗ ବାବୁ। ହଁ। ଆଗ ଉଲ୍ଟିଟେ ହଉଛେ ଗୋ। ହଲେ ଥ। ତଲେ ଥ। ଛୁଆ ହଲେ ହଉ। ଆତରେ ଗଜା ବୈସିଆ। ଏ, ଆଦେ, ଆଦେ, ଆଦେ। ବାଲାଜି ଆ, ମୁଇଁ ନୁହେଁ। ଯେ ର ତ। ହଁ। ଇ ମୋର୍ ବାବୁ କେନ୍ତା, ମାମୁଁ ଗୋ, ଇ ବାବୁ କେନ୍ତା ଦିଶଲେ ନ ବୋଲଛେଁ, ଶୁଖି ଯାଇଛନ୍ ଯେ। ଏ! ଦେଲେ ନ। ତୋର ବାବୁ କେ? ହଏ। ଆହା। ହଏ କି ସାଇନି? ହଁ। ଆଜ୍ ଗୁଟେ ମୁଇଁ ବିପଦରେ ପଡ଼ିଛେଁ। କାଏଁ ବିପଦ? ପୁରା ମଝା ନଦୀ ପୁରା ଭାସି ଯିବାର ଉପରେ। ଏ ମା, ତୁଇ ଯଦି ନାଇଁ ଛିନିକି ରଖବୁ। ହଁ। ବାବୁ ଧାରେ ପଲାବା ଗୋ, ଧାରେ ପଲା। ବଲେ ମୁଇଁ କାଁ ଡଲା ଯେ ଛିନୁଥିମି କାଏଁ ଗୋ? ଆଜ୍ ବନକେ ଯାଇଥିଲୁ ଯେ କେଡ଼େ ଡଙ୍ଗା ଏନ୍ତା ମାଡ଼ି ମାଡୁଥିଲେ ଯେ ପଚରେ ଦେ। ସତୀ। ହେ କି ସାଇନି? ହଁ? ଆଜି ସେ ଯମୁନା ନଦୀ ମୁଇଁ ସ୍ନାନ କରି ଯାଇଥିଲି। ହଁ। 16 ଶାସ୍ତ୍ର ଗୋପୀମାନଙ୍କୁ ଦେଖିକରି ମୋର ମନ ବିଲକୁଲ ଆଜକା ଠିକ୍ ନାଇଁ ନ। ତମର ମନ ବିଲକୁଲ ଠିକ୍ ନାଇଁ ନ। ବାବୁ ଗୋ। ହଁ, ହଁ। ବାବୁ ଘରକେ ପର କାଣା ଅବା ବେଲା ଯେ ଡାକଲେ ଗୋ ମାମୁ? ହାଁ? ହେ ମୋର ରସିଆ ପିଲା, କାଁ କରି ଡାକୁଥିଲ ରାତିର ବେଲା? ବାବୁ ଗୋ। ହଁ। ହେ ମୋର ରସିଆ ପିଲା, କାଁ କରି ଡାକୁଥିଲ ରାତିର ବେଲା? କାଁ କରି ଡାକୁଥିଲ ରାତିର ବେଲା? ଶୁଇ ନାଇଁ ହେଲା, ଚେତି ନାଇଁ ହେଲା, ଦାସନି ଛାତିଟା ଚମକି ଗଲା, ମୋର ରସିଆ ପିଲା। କାଁ କରି ଡାକୁଥିଲ ରାତିର ବେଲା? ଓ, କାଁ କରି ଡାକୁଥିଲ ରାତିର ବେଲା? ବୁଆ, କାଣା ରେ, ବନ୍ଧୁକ ମାରୁଛୁ କା? ଆମର ସେଟିଂ ଅଛି, ଆମର ସେଟିଂ ଅଛି ଗୋ। ସତୀ। ତୁମର ଦୁଇଟା ସିନେ ଅସ୍କଟି। ଆମେ ଅସ୍କଟିଆ? ଆମର ସେଟିଂ ଅଛି, ନେ ଗୋ। ବାବୁକେ ଦେଖୁଛୁ, ଚକଚକେଇ ଯାଉଛି ଯେ। ତୁମେ ଦୁଇଟା ଅସ୍କୁରାକେ ଅସ୍କୁରି ଆର୍ ଦଇବ ଦେଲା ବେ। ଛକ ଛକ। ଛକ ଛକ ବୋଲୁଛ। ମୁଇଁ ନାଇଁ ସେ, ଆଦେ, ଆଦେ। ବାବୁ ଗୋ। ଆହା। ଏ ମନ ମୋର ବାଇଁ ବାଇଁ, ଦେହ ସାଇଁ ସାଇଁ, କାଁ କରି ଡାକୁଥିଲ କାଗ କହ୍ନେଇ? ମନ ମୋର ବାଇଁ ବାଇଁ, ଦେହ ସାଇଁ ସାଇଁ, କାଁ କରି ଡାକୁଥିଲ କାଗ କହ୍ନେଇ? ମୋର ରସିଆ ପିଲା, କାଁ କରି ଡାକୁଥିଲ ରାତିର ବେଲା? ଓ, କାଁ କରି ଡାକୁଥିଲ ରାତିର ବେଲା? ବାବୁ ଗୋ, ଏ ଦୂତିକା ବୋଇଲେ ନନ୍ଦ ତନୟ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯାଇ ପାଇଁକି ଗୋ ଗୋପାଳନୀ ତୁଲେ ମୁଇଁ। ଆଗୋ କରି ନାହିଁ ରାସ ଏବେ ଅବଶ୍ୟ। ଆଗୋ କରି ନାହିଁ ରାସ ଆଜ ଯାଏ ଅବଶ୍ୟ। ଦୂତିକା ଗୋ ମତେ ଆଣିଦେ ରାଧା ନନୀକେ। ବାବୁ, ଆରେ ସୈନି ଘରକୁ ଆମେ କାହାକୁ ଡାକିଛୁ ଯେ, ଯଦି ଆମର ମନର କଥା ଯଦି ସୈନି ଘରକୁ ନାଇଁ କହବା ବେଲେ, ସେ ବା ଜାନବେ କେନ୍ତା କରି? ସତ୍ କଥା। ସେ ରାଧା ନନୀର ମୁଁ। ଦିଶେ ଝଲମଲ। କାହାର ମୁ, କାହାର ମୁ, କାହାର ମୁ? ସେ ମୋର୍ ମାଇ ଘରର୍ ଗୋ। ଇ ରାଧା। ହଏ। ବଏଲେ ମୁଇଁ ସୁନ୍ଦର ନାଇଁ ନ? ଆମେ ତୁମକୁ ହେନ୍ତା ବଏଲୁ? ବୁଆ ଭିତରେ ଝଲ ମଲ ବୋଲୁଛ ଯେ। କହୁଛେ, ପହଲା ଶୁନ। ହଁ। ସେ ରାଧା ନନିର୍ ମୁ। ଏ, ସମଲା, ତୋ ଦୁନିକେ ସମଲା ଦେ। ପୁରା ହାନି ନେବି ରେ, ଗଜା ବୈଶ୍ୟା ଗାଡ଼ସୁଆ। କେନ୍ତା ହଉଛୁ ରେ ତୁଇ? କାଁ ହଉଛୁ ରେ ରଙ୍ଗ ମିର୍କିଟିଆ? ଟିକେ ଖସରି ଦେ ତ କୃଷ୍ଣ, ହେଲେ କେନ୍ତା ପେହ୍ଲାମି ଦେଖବୁ ଇଆଡ଼େ। ଗଜା ବୈଶ୍ୟା ଗାଡ଼ସୁଆ। ସେ ରାଧା ନନିର୍ ମୁ ଦିଶେ ଝଲମଲ। ହଁ। ଏତାର ଲାଗି କାଏ ହେଲିନ ପାଗଲ ରେ। ଆଗୋ, କାଣା କହୁଛେ? କାଣା କହୁଛ ତମେ? ମୁଇଁ ପାଗଲ ହେଇଗଲି ନ ବୋଲେ। ପାଗଲ ବୋଲେ କାଣା? ସୈନୀ। ହଁ। ମୁଇଁ ତମକୁ କାଁ କରି ଆଜକା ଡାକିଛେଁ ଯେ? ହଁ। ତାପରେ କହି ସାରିକେ, ତାପରେ ମତେ ପଛେ କହେବ। ନାଇଁ, ନାଇଁ। ତୁଇ ଆମ୍ବୁଲାନ୍ସ କେ ଫୋନ କର, ନାହେଲେ 108 କେ ଫୋନ କର, ନାହେଲେ ସେଟାକେ। କାଁ ହେଲା ଯେ? କାଁ ହେଲା ଯେ? ହେ ଆର୍ ନାଇଁ ହୁଏ ନ, ଆମ୍ବୁଲାନ୍ସ କେ ଫୋନ କର। ନାଇଁ ହୁଏ? କାଁ ହେଲା ଯେ ନାଇଁ ହେତା? ହେବୁ, ହେବୁ। କାଁ ନାଇଁ ହେତା ରେ, ଗଜା ବୈଶ୍ୟା? ତୁଇ ନାଇଁ ହୁଅ। ସେ ରାଧା ନନିର୍ ମୁ ଦିଶେ ଝଲମଲ। ଏତାର ଲାଗି କାଏ ହେଲିନ ପାଗଲ ରେ। ଦୂତୀ ସଜନୀ ଗୋ ଦୂତୀ ସଜନୀ, ତାର ଲାଗି ମନ ଡହକ ବିକଲ। ଏ ଦୂତୀ ସଜନୀ ଗୋ ଦୂତୀ ସଜନୀ, ତାର ଲାଗି ମନ ଡହକ ବିକଲ। ସେ ରାଧା ନନିର୍ ମୁ ଦିଶେ ଝଲମଲ। ସେ ରାଧା ନନିର୍ ମୁ ଦିଶେ ଝଲମଲ। ସେ ରାଧା ନନିର୍ ମୁ ଦିଶେ ଝଲମଲ। ତାର ଲାଗି କାଏ ହେଲିନ ପାଗଲ ରେ। ଦୂତୀ ସଜନୀ ଗୋ ଦୂତୀ ସଜନୀ, ତାର ଲାଗି ମନ ଡହକ ବିକଲ। ଦୂତୀ ସଜନୀ ଗୋ ଦୂତୀ ସଜନୀ, ତାର ଲାଗି ମନ ଡହକ ବିକଲ। ସେ ରାଧା ନନିର୍ ମୁ ଦିଶେ ଝଲମଲ। ସେ ରାଧା ନନିର୍ ମୁ ଦିଶେ ଝଲମଲ। ତାର ଲାଗି କାଏ ହେଲିନ ପାଗଲ ରେ। ଦୂତୀ ସଜନୀ ଗୋ ଦୂତୀ ସଜନୀ, ତାର ଲାଗି ମନ ଡହକ ବିକଲ। ଦୂତୀ ସଜନୀ ଗୋ ଦୂତୀ ସଜନୀ, ତାର ଲାଗି ମନ ଡହକ ବିକଲ। ଏ ହେ, ମାରି ଗଲି ଜେଗିନି ପୁତିଆ। ପାକା ମାତ, ପାକା, ପାକା ମାତ, ପାକା, ପାକା ମାତ। ମାରି ଗଲି ଜେଗିନି ପୁତିଆ। ହାୟ। ଜଡ଼ ଝୁରି ତଲେ। ହାୟ ଗା, ହାୟ ଗା। ଜଡା ଝୁରି ମଲ ମଲାସି ଦୂତୀ ନନି। ସବତା ଲୁକଲା ଖାଲେ। ଯେ ଆମର କାଁ ଗଲା ଢୁକଲା ଯେ? ପିଠି କଣ୍ଟା। ହଁ। ବଇରିର୍ ପିଠି କଣ୍ଟା। ହାୟ ଗା, ହାୟ ଗା, ହାୟ ଗା। ଭଲ୍ କରି ନାଚ ଭୁସ୍କି ନନି। ହଁ। ଭଲ୍ କରି ନାଚ ଭୁସ୍କି ନନି, ଆଶିଷ କହୁଛେ। ମାରିଦେମି। ଏ ଆଶିଷ, ମନା କର। ସେ ରାଧା ନନିର୍ ମୁ ଦିଶେ ଝଲମଲ। ଏ ହେ! ବଇରିର୍ ପିଠି କଣ୍ଟା। ତୁଇ ମରବୁ ରେ, ତୁଇ ଜଗବୁ, ତୁଇ ପଟରଟ ହେଇକରି ମରବୁ ରେ ଗାଡ଼ସୁଆ। ବଇରିର୍ ପିଠି କଣ୍ଟା। ଭଲ୍ କରି ନାଚ ଦୂତୀ ନନି, ଆଶିଷ କହୁଛେ ମଲକି ଯାଏସି ଅଣ୍ଟା। ଦେଉଳିଗଡ଼ କେ ମଲକା ରେ, ତୋର ଭୁଇନିଗଡ଼ କେ ସଲକା। ହାୟ ଗା, ହାୟ ଗା, ହାୟ ଗା। ଆଗକେ ଦେଖଲେ ଚିକ୍ ଗୋ ନାଇଁ, ତୋର ପଛକେ ଦେଖଲେ ଚିକ୍। ଆଗକେ ଦେଖଲେ ଚିକ୍ ଗୋ ନାଇଁ, ତୋର ପଛକେ ଦେଖଲେ ଚିକ୍। ଜନ୍ ନଚା ଛାଡ଼ି ଦେଇ। ହଁ, ହଁ। ବବା କହୁଛେ, ଘରର କବାଡ଼ କର ଯେ। ହେ ତ ମୋର୍ ଘରଟା ନା ଗୋ। କାଇଁ ଯାଇଥିଲ? ବୁଆ ଛୁଆକୁ ଶୁଏଇ ଦେବ ଯ। ପଲେଇଛେ ବୁଆ। ନାଇଁ, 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 ତମେ ଦୁହି ଲୋକ ମନେ ପଟୁଛ। ଏ ହେ! କୁସ୍ତିକେ ନେଇ ଯିଏ ଇତାକେ ଜହ ଯାଉଛେ ରେ ମା। ଇତାର ଜହ ଯାଉଛେ, ଇ ବାବୁ, ତାପରେ କାଣା ଜାଣିଛୁ? ଆଗ ଆସ ଏନେ। ରସବତୀ ରସ ଘୋରା, ତା ଲାଗି ଜୁଆମି ପହରା। ରସବତୀ ରସ ଘୋରା, ତା ଲାଗି ଜୁଆମି ପହରା। ବେସନ ବାଲି ମୋର ଆଗୁ ଗଲା ଚାଲି, ବେସନ ବାଲି ମୋର ଆଗୁ ଗଲା ଚାଲି, ତାର ସତ ଲାଗେ ମୋରେ ମୁଇଁ ଭାଲି ରେ। ଦୁତି ସଜନୀ ଗୋ ଦୁତି ସଜନୀ, ତାର ଲାଗି ମନ ଡହକ ବିକଲ। ଦୁତି ସଜନୀ ଗୋ ଦୁତି ସଜନୀ, ତାର ଲାଗି ମନ ଡହକ ବିକଲ। ଦୁତି ସଜନୀ ଗୋ ଦୁତି ସଜନୀ, ତାର ଲାଗି ମନ ଡହକ ବିକଲ। ଏ ହେ! କାଁ ହେଲୁ ରେ? ଏ ଚଗଲା ଗଛକେ, ସଜନା ଗଛକେ ଚଗଲା ମୂଷା ଭଲ୍ ଥିଲେ କେନୁ ଖାଏତା? ସତ୍ କଥା, ସତ୍ କଥା ମାମା। ସଜନା ଗଛକେ ଚଗଲା ମୂଷା ଭଲ୍ ଥିଲେ କେନୁ ଖାଏତା? ଉଲକି ସୁଲକି ମୁଲକି ହୋସା ଦିନ ପିଲା କେଁ ସଏତା? କାଣା ବଏଲା? କିଛି ନାଇଁ। ଏ ହେ! ବସନ୍ତଲର ପର୍ପନ। ବସନ୍ତଲର ଗର୍ପନ। ହାୟ ଗା, ହାୟ ଗା, ହାୟ ଗା। ସେ ରଙ୍ଗ ପଏଁରି ଟେରି ଦେଖୁଛେ ଦର୍ପଣ। ଆରେ, ନି କହନା ଗୟା ବୈଶ୍ୟା। ଜନି ଫୁଲର କର କି ଗୋ ମଲି ଫୁଲର କର। ହାୟ ଗା, ହାୟ ଗା, ହାୟ ଗା। ବାବୁକେ କହେଲା ଘଏତା ବଲବ, ମତେ କହେବ ଦିଅର। ଏ ଗା ଛୁଆ, ମୋର୍ ଘଏତା ନାଇଁ ନା ଯେ ମୁଇଁ ଘଏତା ବଲବି ରେ। ହାଁ? କେନ୍ଟା? ଇଟା ମୋର୍ ଦେଢ଼ ଶଶୁର ରେ। ହଏ। ମୋର୍ ଦେଢ଼ ଶଶୁର ଫେର୍ ଆଏ। ଜନି ଫୁଲର ଗହର କି ଗୋ ମଲି ଫୁଲର ଗହର। ମତେ କହେଲା ଘଏତା ବଲବ, ମତେ କହେବ ଦିଅର। ସତ୍ କଥା ତ ଦିଅର। ପତର ନେମି। ହଁ। ତୋର୍ ମା ବୁଆ କାଁ କରବେ? ହଁ। ତୋର୍ ମା ବୁଆ କାଁ କରବେ? ହାୟ। ହଁ। ମୋହନି ଦେଖିରି ନେମି। ମତେ ମୋହନି ଦେବୁ? ବୁଆ, ମତେ ବୁଢ଼ା ବୁଢ଼ୀ ଲୋକେ କାଁ କରବା ଗାଇ? ପୁଡ଼େଇ ଖାଇବୁ, ବିହନ କରବୁ କା? ବୁଢ଼ା ବୁଢ଼ୀକେ ନେଲେ ତ କେନ୍ତା ହେବା ଜାଣିଛୁ? ହେ କି ସଇନି? ଆଗୋ ସଇନି। ହଁ ଗୋ। ଏନ୍ତା ଏନ୍ତା କଥା ହେଇଛେ, ଆର୍ ଏଥିର୍ ଲାଗି ମୁଇଁ ତମକୁ ଆଜି ଡାକିଛେଁ। ଯେ ର ତ। ହଁ। ତୁମେ କାହାକେ ମନ କରସି ବଏଲ? ସେ ମୋର୍ ମାଇ ଘରକୁ। ତମର ମାଇ ଘରକେ? ହଁ, ହଁ। ମନ କରସ? ହଁ ଗୋ। ଯେ ନା ଗୋ ବାବୁ। ଓ। ନା ଗୋ ମାମୁ। ରାଧାକେ ତ ଇମାନେ ମାଇ ବଲସନ୍ ପିଲା। ମାଇ। ମାଇ ନି ସେ ଗାଡ଼ସୁଆ, ଚନ୍ଦ୍ରସେନାର କନିଆ। ସେ ପାଣିର ବହୁ ରେ। ହଇ। ଆମର କାହେକେ ନା ମାଇ ବଲମି ବୋଲଛ, ଭଲ ପାଉଛ? ଆମର କେନାଲ ଅଞ୍ଚଳ। ହାଁ? କେନାଲ ଅଞ୍ଚଳ। ବୋଲେ ଚଲୁଛେ। ଦେଖ ଗୋ। ନିଖିଳିଆ ଚାଷ। କଥାରେ ଅଛେ। ହଁ। କୁକୁରା ଖାଇବ ଗଞ୍ଜା। ହଁ। ମୁନୁଷ କରବ ଭଞ୍ଜା ବୋଲଛେ। ବୋଲେ ଘାତା କରବ ଭଞ୍ଜା। କୁକୁରା ଖାଇବ ଗଞ୍ଜା। ହଁ। ମୁନୁଷ କରବ ଭଞ୍ଜା। ସତେ କେଁ? ଧାନ କରବ କଞ୍ଜି। ହଁ। ଆର୍ ମାଝିକେ ଆନବ ଭାଞ୍ଜି ବୋଲଛେ। ହେନ୍ତା କେଁ? କୁକୁରା ଖାଇବ ଗଞ୍ଜା ଆର୍ ମୁନୁଷ କରବ ଭଞ୍ଜା ବୋଲଛେ। ଯେ ନା ଗୋ ମାମୁ। ଯେ ର ତ, ଇ ପରାପାଟକର ଲୁକେ, ତାକର ଗୋପାପୁରର ଲୁକେ, ମତେ କାଁ ବଲବେ କହ ତ ପିଲା? ହାଁ? କିଛି ନାଇଁ କହ। ଗୋଟେ କଥା। କେନ୍ ଛାର୍ରି, କେନ୍ ନାରୀ ଗୁଟେ ବଲତା ଯେ ମୁଇଁ ଆନି ଦେତି। ସେ କାଣା ବସ, ମାଇ ବସ କାଇଁକି? ହଏ ଗୋ। ତାର ମାଇକେ ମନ କରୁଛେ, ଦେଖୁଛୁ। ଯେ ଗୁଟେ କଥା। ପରର ମାଇଝିକେ ମନ କରୁଛୁ। ତମେ ହେନ୍ତା ନାଇଁ ବଲବ। ହଁ। ତମର ଭଞ୍ଜା ଘରେ ଦେହେ ନସେଇଛନ୍, ଟିକେ ଦେଖିକରି ଆବ ଚାଲ ବଲବ। ଦେଖିକରି ଆବ ଚାଲ ବଲମି। ହଁ, ହଁ। ଯେ ପଳେଇ ଆଇବେ। ହଁ। ଆର୍ ମତେ ଛାଡ଼ିଦେବେ। କିଛି ନାଇଁ କହ। ଦେଖ ଗୋ। ଆମେ କାଲ୍ ଯାଇଥିଲୁ ବୁଲି ଯେ, ତମର ଭଞ୍ଜା ଘରେ ଦେହେ ନସେଇ ନେଇଛନ୍, ଟିକେ ଦେଖିକରି ଆବ ବଲବ। ନାଇଁ ବୁଆ।